ଏଇଟା ରଙ୍ଗ ଝିଲିରି ଏଇଟା ଚୂନ ଟିପି ଏଇଟା ବଉଳ ଫୁଲିଆ କୋଉ ସଂଖ୍ୟା ରଖିବୁ ମା? ନାଇଁ ମୁଁ ଆରଥର ରଖିଥିଲି ସେ ଥିଲେ ମୁଁ ସଂଖ୍ୟା ରଖିଥାଏ ଏବେ ରଖିବିନି। ମା ତୁ ସଂଖ୍ୟା ରଖିବୁ? ନାଇଁ ମୁଁ ଆମେ ଆରଥର ରଖିଥିଲି ଆଉ ରଖିବିନି। ତୁ କହିବୁ ତୁ କଣ କହିବୁ ମତେ ବଉଳ ମା ସଂଖ୍ୟା ରଖିବୁ? ମଉସା ମତେ ବଉଳ ଫୁଲିଆ ସଂଖ୍ୟା ଦେଇପାରିବ। କେତେ ପଇସା ପଚାରିବୁ ହେଲା? କେତେ ପଇସା? କେତେ ପଇସା? 70 ଟଙ୍କା। 70 ଟଙ୍କା। ନାଇଁ ଓ 50 ଟଙ୍କା ନିଅ ଏତେ ପଇସା। 50 ଟଙ୍କା ମଉସା। ନାଇଁ ଏତିକିରେ ହବନି। ହଉ 55 ଟଙ୍କା ନିଅ। ହଉ 55 ଟଙ୍କା ହେଲେ। ନା ନା ଏତିକିରେ ହବନି। ହଉ ବଉଳି ଯାଇବୁ ଯାହା ଦଉଥିଲେ। ନାଇଁ ନେ 60 ଟଙ୍କା ଦେ। ବଉଳି ଯାଇବୁ ଆଉ ଫେରିକି ଯିବି କି? ହଉ। ଆଉ ଫେରିକି ତ ଦୁଆରୁ ଯିବି କି? ଆଉ ତ ଦୁଆରୁ ଫେରିକି ଯିବି। ଚୂନ ଟିପି ବଉଳ ଫୁଲିଆ ସଂଖ୍ୟା ନବ ଏ ପଡ଼ିଲୁ ତମେ। କି ଖରା ସଂଖ୍ୟାଟିଏ କେହି ରଖିଲେନି ଏତେ ସଂଖ୍ୟା ମୋର କେହି ରଖିଲେନି। କି ସଂଖ୍ୟା ପୁଅ କି ସଂଖ୍ୟା ଆଣିଛ? ଏ ମତେ ପାଣି ବୁଲାଇ ଦେ ଆଗ ମୁଁ ପିଇ ସାରେ। ଓହୋ କି ଖରା ଦାସୀ ବଚାରେ କି ସଂଖ୍ୟା? କି ସଂଖ୍ୟା ଆଣିଛ? ଚୂନ ଟିପି ରଙ୍ଗ ଝୁଲିଆ ବଉଳ ଫୁଲିଆ ସବୁ ସଂଖ୍ୟା ଆଣିଛି। आसमान तारा संख्या आनी आसमान अरे बूढ़ा मणिपुरटा को एते लाज कौन हिजी जाई पछाड़ी न आसमान तारा संख्या आनी छ कि ना ना आसमान तारा संख्या नहीं नहीं ना आनी पाई तारा संख्या नहीं अलगा संख्या आनी देखे ए चून टिपी अछि चून टिपी अछि बौला फुलिया अछि बिछा मारिया अछि रंग झिलिरी अछि देखे को संख्या का पसंद लागुछि देखे सुन तो हाथ को काछि देबी को संख्या का पसंद होछि देखे मु हाथ को काछि देबी ई संख्या दियो ए नहीं मोर आसमान तारा दरकार नहीं मोर आसमान तारा दरकार यार थोड़ा सिला आसमान तारा नहीं क्या सी ठीक है ता संख्या नंबर पूर्ण करे कि रिपीट आस केते सेकंड सारे पूरा संख्या नव संख्या संख्या नव संख्या संख्या नव संख्या